ແມ່ໃຫຍ່ອຳມາລາຊື້ຫົວອາຫານມາໃໝ່ເພິ່ນວ່າ ປາບໍ່ກິນເພິ່ນວ່າ. ມັນບໍ່ກິນຄັບ. ໂອ້ຍ ຄອງພຸ້ນນະພີ່ນ້ອງ ເບິ່ງແດ່ ປາຫຼາຍຫຼາຍເດ້ ປາເພິ່ນນີ້ບໍ່ໄດ້ຕຶກຈັກເທື່ອ ມີແຕ່ລ້ຽງໄວ້ເບິ່ງໄວ້ແຍງຢູ່ ໄວ້ໃຫ້ຜູ້ຊາຍມາຕົວະກິນຢູ່ ເບິດເທົ່ານັ້ນ. ພີ່ນ້ອງ ຊື້ຂອງອັນ 838 ມາ ມັນບໍ່ກິນຊ້ຳ. ຍີ່ຫໍ້ຫຍັງ? 838. ບໍ່ແມ່ນຂອງໂຕເຮົາຄືຊື້. ປົກກະຕິມັນກິນຂອງ CP ເດ້. ແມ່ນ. ປາໄຮໂຊ ມັນກິນຂອງແພງ ຂອງຖືກມັນບໍ່ກິນ. ສະຫຼາດອີກແລ້ວ. ອັນນີ້ 480 ປົກກະຕິຂອງ CP ມັນກະ 680. 580. ແມ່ນບໍ່? ເບີອັນໜຶ່ງນະ ຄືວ່າ 680 ເບີສອງກັບເບີສາມນະ 580. ເບີໜຶ່ງ. ມັນມີສາມເບີເດ້ ກາງ ໃຫຍ່ ນ້ອຍ. ປານ້ອຍນັ້ນຕ້ອງຊື້ໄຊນ້ອຍມາເນາະ. ໂຕນ້ອຍໆ. ປາເຈົ້າມັນນ້ອຍ ຫາກະປ່ອຍລູກມັນ. ປາອັນນະ ປາ ປາໃນຄຳ ກັບປາລູກປານິນເຈົ້ານັ້ນແຫຼະ ກັບລູກປາຕະພຽນເຈົ້ານະ. ບໍ່ໄດ້ຊ້ຳ. ປາຫຼາຍແຮງດີ. ພຸ້ນນີ້ລູກປານິນ ປານິນນະ ຊົ່ວໆ ໂພດ. ປາເຈົ້າມັນບໍ່ໄດ້ອອກບໍ່? ປາເຂັງນະ ທີ່ເອົາມາແຕ່ໜອງ ມາໃສ່ຖັງໜຶ່ງ ມັນອອກ. ອັນເຢລີວ່າເຫັນມັນແຖວເດີ່ນນະ ກູເອົາໄປປີ້ງກິນແລ້ວ. ເອີ. ຕອນມັນປີ້ງ ມັນກໍປີ້ງລົງໄປພຸ້ນເບິດ. ຂອງເຮົາກໍຍັງອອກເບິດ ຜູ້ລົງເປັດໄປຖະມາແຫບກິນ ຕາຍເທົ່ານັ້ນ. ຢ້ານປາເຂັງໃຫຍ່ ຢ້ານມັນບໍ່ຢູ່ນີ້ເນາະ. ບໍ່ຢູ່ດອກ. ຕ້ອງດູດ ຄັນບໍ່ມີແນວຂັງ ຄັນບໍ່ດູດນ້ຳອອກຕະຫຼອດ. ໃຜຊິດູດນ້ຳອອກຕະຫຼອດເນາະ. ແລ້ວກໍຫາຈັກມາດູດນ້ຳໂລດແລ້ວນີ້ ບໍ່ໄດ້ມາ ເອົາໄດ້ປຸ້ມແລ້ວມາດູດອອກ. ຫຼິ້ນນຳແມ່ໃຫຍ່ອຳລາຕັ້ງແຕ່ເຫິງນີ້ພີ່ນ້ອງ ຕັ້ງແຕ່ຊິໄດ້ນະ. ກ້ວຍຢ່າໄປຫວັງວ່າມັນຊິອອກໝາກອອກຜົນຫຼາຍ. ເປັນຫຍັງ? ເບິ່ງແນ່ ມັນອອກ ມັນຫຶມນ້ຳ. ມັນເປັນຫຍັງ? ມັນອອກໜໍ່ເລີຍ ອອກໜໍ່ໄວເລີຍ. ກໍຄືຜູ້ເຈົ້າມັນຫັ້ນແຫຼ້ວ. ໃຫ້ໄປປູກຕົ້ນກ້ວຍ ມັນຊິອອກເຄືອໃຫຍ່. ກໍມັນຄືຜູ້ເຈົ້າມັນນະ ມານຕັ້ງແຕ່ນ້ອຍເຮີ້ຍ ຜູ້ເຈົ້າກໍລ້ຽງໆໃສ່ແຕ່ອັນນັ້ນເນາະ. ບົວລາວກໍເຕັມເລີຍເນາະ. ເຮີ້ຍ ລັກຫຍັງເວີຍ? ຕຶກກິນຊະແມ່ໃຫຍ່. ຕຶກມື້ຄືນນີ້ເດ້ ເອົາໄປປີ້ງ ປາສີ່ຫ້າໂຕນີ້. ປາເປັນພັນ ຕຶກສີ່ຫ້າໂຕ ເຈົ້າຊິຕຶກ ຕຶກແລ້ວມັນເຂົ້າປາບົວເດ້. ບໍ່ຍາກດອກ ຫວ່ານຫົວຫານແລ້ວກໍດຶກແຫຟາດລົງໄປຮຽບຮ້ອຍແລ້ວ. ມັນກິນບໍ່ໄດ້ຊ້ຳ. ເຮົາບໍ່ໄດ້ມາແຕ່ເຫິງ. ໂອ້ ມີແຕ່ປານ້ອຍໆເນາະ ລູກປານິນນີ້. ຕ້ອງໄດ້ໄປຫາຊື້. ບໍ່ໄດ້ ເມັດໃຫຍ່ໂພດນີ້ນະ. ປາເຈົ້າມີແຕ່ປາໂຕນ້ອຍ. ໝາກບວບເພິ່ນກໍໄວ້ແຍງພີ່ນ້ອງ ປູກໄວ້ແຍງເປັນອຸໂມງໄວ້ຄັກເດ້. ໂອ້ຍ ຫ່ຽວຕາຍລະ ຝົນຮວບມັນບໍ່? ແມ່ນອີ່ຫຼີ ມັນເນົ່າຍາມຝົນ. ເຄືອຍາວລາວກໍຍັງຢູ່ພີ່ນ້ອງ ເນົ່າໄປນຳ ຍັງໄປນຳ. ມັນມີສາມໄຊເນາະ ຫົວອາຫານເນາະ. ແມ່ນ. ໄຊນ້ອຍ ກາງ ໃຫຍ່. ແມ່ນ. ອັນນີ້ໄຊໃຫຍ່. ຂອງເຮົາກໍເສຍຖິ້ມລ້າໆ ຊື້ມານະ ຂອງ CP ນະ. ສັ່ງເອົາໄຊກາງ ເຂົາເອົາໄຊໃຫຍ່ໃຫ້ ຂຶ້ນລົດໃຫ້ ບໍ່ໄດ້ແກະມາໃຫ້ ປາກໍບໍ່ກິນຊ້ຳ ມັນໃຫຍ່ໂພດ ມັນກິນບໍ່ໄດ້. ຊິໄດ້ໄປຊື້ໃໝ່ຢູ່ ໄຊກາງ. ເຮົາເອົາໄຊກາງ ແລ້ວເຂົາພັດເອົາໄຊໃຫຍ່ໃຫ້ ແລ້ວມັນກິນບໍ່ໄດ້ບາດນີ້. ອັນນີ້ມັນກໍໃຫຍ່ໂພດແລ້ວນີ້. ຕ້ອງໄດ້ໄປຊື້ໃໝ່ອີກແລ້ວ. ແມ່ນ ເສຍເລີຍຂອງເຮົາກໍໄດ້. ມັນຕ້ອງໄຊກາງ. ຫົນທາງມັນກໍເປດເປດປາດນີ້ ມັນໄປຊື້ຍາກ ສອງກໍຂຶ້ນຍາກ. ບໍ່ມີນະ ບັດຄືບໍ່ມີກໍໄດ້ 838. ແລ້ວຈັ່ງຊິລອງໄປເບິ່ງອັນນະ ຄັນວ່າຫົວອາຫານເຮົາເບິດໂຕນີ້ກ່ອນ ເຮົາຊື້ມາສອງຖົງໜຶ່ງນະ ຖົງນ້ອຍໆ 40 ບາດ ໃກ້ຊິເບິດຈັ່ງຊິແລ່ນໄປຊື້ປາກຊ່ອງພັງເບິ່ງ ຄັນໄດ້ຂຶ້ນ. ຝົນຕົກຄູ່ມື້ ຄະນາຂາດແລ້ວແຫຼະປານນີ້ ງຽບເຫງົາໂກໂຊ. ລູກເຈົ້າມັນບໍ່ກິນດອກ ໄອ້ເຖົ້າ ກິນ CP ຄັນວ່າງົວກໍເລືອກຫຍ້າ. ເມື່ອຍຊູນໃຫ້ມັນຢູ່ດຽວນີ້. ຫຍ້າອັນ ຫຍ້າສ່ຳໜຶ່ງກໍບໍ່ກິນ. ຫຍ້າພະຍາໄທອັນລາວໄປຕັດ ເອົາລົດລາວໄປຕັດ ລາວໄປເອົາລາວມານະ ມັນກໍເລືອກກິນບໍ່ກິນ. ມັນເຄີຍ ສອນໃຫ້ມັນແນວໃດມັນກໍແນວນັ້ນ ຄືຄົນນີ້ແຫຼະ ມັນເລືອກ. ບາດນີ້ເອົາໄປມາ ຜູ້ເຈົ້ານີ້ຍາກເດ້ ບາດງົວເລືອກຫຍ້າເນາະ ໄປຫາແຕ່ຫຍ້າໃຫ້ມັນມັກ. ບາດນີ້ຄັນບໍ່ມັກກໍບໍ່ກິນ ຄັນປາກໍບໍ່ແມ່ນຫົວອາຫານ ອັນບໍ່ກິນ ປາກໍໄດ້. ປົກກະຕິນະ ຫວ່ານລົງໄປບຽດເບິດ. ເບິດ ແມ່ນ ຄືເມັດໃຫຍ່ແທ້ນີ້ ໂຕຊື້ໃໝ່ບໍ? ໂອ້ຍ ສ່ຳກັນກັບຂອງເຮົາ. ເມັດໃຫຍ່ວ່າມັນບໍ່ ກິນບໍ່ໄດ້. ຕ້ອງປາໃສ່ກາງເນາະ. ເອີ ບໍ່ ປາເຈົ້າລຸ້ນນີ້ນະ ມັນຕ້ອງໃສ່ນ້ອຍ ແມ່ໃຫຍ່. ນ້ອຍກັບກາງບໍ? ເອີ ເອົາສອງສອບໂລດ ເພາະວ່າຂອງເຈົ້າປາມັນຫຼາຍເດ້ ເອົານ້ອຍກັບກາງປົນກັນ. ກໍມາປົນກັນ. ຢ່າເອົາໃສ່ໃຫຍ່ ບາດນີ້ມັນກິນບໍ່ໄດ້. ໝູ່ເຮົານະ ຍັງວ່າເຂົາຖິ້ມຂຶ້ນລົດໃຫ້ຜິດ ແລ້ວມັນບໍ່ວ່າງໄປສົ່ງ ເພິ່ນເລີຍໄປແກະປາກຖົງ ແລ້ວກໍແລ້ວ ບໍ່ໄດ້ຄືນ. ບ້ານອັນນີ້ບໍ່ມີບໍ່ເນາະ? ແມ່ຖາວອນວ່າມີຢູ່ບ້ານອັນນາມົງ. ເອີ ມີຢູ່ລາວວ່າ. ແມ່ແທະໄປບ້ານນ້ອງແຕະແລ້ວກໍແລ້ວ. ໄປຊື້ລົງມາລອງເບິ່ງນີ້ 838. ບໍ່ເອົາ ບໍ່ເອົາ ເອົາໃສ່ແຕ່ຫົວອາຫານໂຕເຮົາເຄີຍໃຊ້ຊະ. ມັນຢາກກິນຢູ່ນະ ມັນໄລ່ຕອດຢູ່ນະ ມັນກິນບໍ່ໄດ້. ຫົວອາຫານມັນເບິດ ກໍເລີຍເອົາໃສ່ນີ້ມາ. ຫາຍາກ ຫົວອາຫານບ້ານເຮົາບໍ່ມີ. ຂ້ອຍເລາະຊື້ແຕ່ພີ້ຮອດບ້ານດົງກໍບໍ່ມີ. ເຂົາເອົາມາແຕ່ໄຊນ້ອຍ ສ່ວນຫຼາຍນະ ເອົາມາແຕ່ໄຊນ້ອຍເດີ ບ້ານເຮົານະ. ຮ້ານເອື້ອຍດາວນະ ເອົາມາແຕ່ໄຊນ້ອຍ ໄຊກາງໄຊໃຫຍ່ບໍ່ມີ. ແບບເປັນສອບມີບໍ່ເຮືອນດາວ? ມີແຕ່ໄຊນ້ອຍ. ອໍ ມີແຕ່ໄຊນ້ອຍ. ເມື່ອວານນີ້ເຮົາໄປຊື້ນຳລາວລະຖົງ 40 ບາດ ເອົາໜ້ອຍໜຶ່ງມາປົນ ແຕ່ວ່າມີສອບດຽວໜຶ່ງວ່າຈັກບຸ ເຮົາເອົາໄປໜອງແຕ້ໄຄກວ່າ ຄັນຊິໄປ. ຊື້ໜອງແຕ້ດີກວ່າ. ບໍ່ຄິດຈະບໍ່ໄດ້ເງິນເດ້. ສອບລະ 500 ກວ່າບາດພຸ້ນເດ້ພີ່ນ້ອງ ບໍ່ແມ່ນຖືກໆ. ໂອ້ ເພິ່ນກໍນະ ດີບໍ່ດີມັນເຮັດໃຫ້ນ້ຳເຮົາເນົ່າຊ້ຳ ເນາະ. ຄົນບໍ່ກິນເດ້ ເປື່ອຍເນົ່າຄາໜອງເຮົານະ. ໂອ້ ໜອງມັນເນົ່າ. ບໍ່ໄດ້ໄປຫາເຫັດບໍ່? ເຂົາບໍ່ໄດ້ຊວນໄປຫາເຫັດບໍ່? ໄປກໍບໍ່ໄດ້ດອກມື້ນີ້ ຝົນຕົກ ກໍໄປບໍ່ໄດ້. ບໍ່ ກໍໄປພີ່ນ້ອງ ມື້ເຊົ້ານີ້ກໍບໍ່ໄດ້ ງຽບ. ເອີຍ ປີນີ້ຄືຊິບໍ່ໄດ້ເກັບເຫັດອັນເປັນໝູ່ຄືໝູ່ດອກ ເຫັດປວກ. ດຽວລຸ້ນເບິ່ງເຫັດປວກນ້ອຍບັດ ຕອນນີ້ມັນເຫັດປວກນ້ຳແກງ. ສູບກໍພຸແລ້ວພີ່ນ້ອງເອີຍ. ໃສ່ ບໍ່ໄດ້ມາຊຸມແຊວແລ້ວກໍພຸ. ໂອ້ຍ ມັນມາເຈາະ ຊື້ນຳມາທາແມ່ໃຫຍ່ ແນວກັນມອດນັ້ນ ກັບສີສະແລັກມາຖູໂລດນີ້ ເອົາລູກກິ້ງ ງ່າຍ. ຊື້ສີມາແລ້ວກໍເທໃສ່ຖັງ ແລ້ວກໍຄົນໆ ແລ້ວກໍລູກກິ້ງຖູເລີຍ ແຖວພື້ນມັນປູງ່າຍ ແລ້ວກໍກິ້ງຖູໄປເລີຍແຖວນີ້ນະ. ສີສະແລັກມັນກໍເປັນກະປ໋ອງ ແຕ່ວ່າ ເອົ້າ ກໍເປັນກະປ໋ອງຫັ້ນແລ້ວ ກໍໂຄລົນໆເດ້ ປະສົມມັນແລັກເກີມັນ ປະສົມມັນ ນ້ຳຢາມັນ ໂຄລົນໆ ປະສົມໃສ່ກະຖັງໄວ້ບໍ? ໄປຖູເອົາບໍ? ມັນຢາກລົ້ນເດ້ ເຮົາກະປ໋ອງມັນນ້ອຍແມ່ນບໍ່? ຄັນຊື້ກະປ໋ອງນ້ອຍພັດ ມັນຊິຈຸ່ມ ບໍ່ໄດ້ມາຈຸ່ມທາເຈັດ. ເອີ ມັນແມ່ນ ມັນຊິຈຸ່ມມັນລູກກິ້ງບໍ່ໄດ້ຫັ້ນນະ. ແລ້ວກໍປະສົມມັນນະບໍ? ມັນຊິມີແນວປະສົມຂອງມັນຢູ່ແລ້ວ. ປະສົມມອດບໍ? ມັນເຄືອບແລ້ວກໍກັນມອດນຳຕິ ແຕ່ເກົ່າ ເນາະ. ເຄືອບແລ້ວກໍກັນມອດພ້ອມເລີຍ ມັນເໝັນມັນຫຍັງກໍບໍ່ຢູ່. ປົກກະຕິຂອງມັນມີອັນຫຍັງກໍເຂົາເອີ້ນຫຍັງວະ ນ້ຳຢາປະສົມມັນນະ ຊື້ແລັກເກີແລ້ວກໍຊື້ນ້ຳຢາປະສົມມັນນຳ ມັນຊິຂ້າມອດ ກັນມອດພ້ອມເດ້. ຄືກັນກັບແປ້ນເຮົານັ້ນນະ. ກ່ອນມັນຊິຜຸ. ເສຍດາຍເດ້ເນາະ ຕູ້ພາກະເຮັດຊື້ເຮີ້ຍ. ຊຸມື້ນີ້ນະ ບໍ່ແມ່ນເວົ້າເດີພີ່ນ້ອງ ຕູບນີ້ນະ ເຂົາເຮັດບໍ່ດີ. ຊຸມື້ນີ້ເຂົາທາສີອັນນີ້ນະ ບໍ່ຄ່ອຍໜາ ບໍ່ຄ່ອຍອັນຫຼາຍ. ເຈົ້າເຫັນຢູ່ຕູບເຮົາໃນເຮືອນຍັງບໍ່ໄດ້ມີມອດກິນເດ້. ບໍ່ໄດ້ທາສີທາເຊີຊ້ຳເນາະ. ເອີ ຊຸມື້ນີ້ເຂົາຂາຍດີແລ້ວ ເຂົາເຮັດພ້າວພີ່ນ້ອງ. ຕູບອັນນີ້ນະ ແຖມແພງພ້ອມ ບໍ່ຄືແຕ່ກີ້ 12,000 ດຽວນີ້ ແຕ່ກີ້ບອຍຊື້ລະ 9,000 ແພງຕູບ. ວ່າມານັ່ງ ເພາະວ່າຂຶ້ນໄປຢຽບ ເພາະວ່າລຸຮ່ອມລົງບໍ່ໄຫວເດ້. ຢຽບເຈັບແກບເລີຍນະ. ຢຽບລົງໄປ ເພາະວ່າຂາລິບລົງໄປນະ ວ່າອີ່ເລີຍ ຂາຖະຫຼອກປອກເປີກເບິດ. ໂອ້ ຫາວ ຈັກ ຊ່ວງນີ້ກໍເຫງົາໆ ໂສກໆ ເຊັງໆ ເສົ້າໆ ຈັກເພິ່ນເປັນອີ່ຫຍັງດອກພີ່ນ້ອງ ແຕ່ຂ້ອຍກໍບໍ່ໄດ້ຫົວຊາລາວດອກ ເປັນຫຍັງກໍເປັນໂລດ ຈັ່ງໃດລາວກໍບໍ່ເຊົາເປັນດອກກະເທີຍນະ ລາວເປັນຫຍັງກໍໄດ້ ລາວກໍຍັງເປັນຄົນເກົ່ານີ້ເບາະ. FC ວ່າເຈົ້າຄືເຫງົາໆ ຫງອຍໆ ຢູ່ເດນີ້ ເປັນຍ້ອນເຮົາບໍ່ມາຫຼິ້ນນຳເບາະ ຫຼືແນວໃດ? ຫຼືຄິດຮອດໃຜບໍ່? ສົງໄສເປັນປະສາດນຳງົວກັບປານະຂະໜາດນີ້. ເປັນປະສາດ ເປັນບາງເທື່ອ ບາງອັນນີ້. ເອີ ອົດເອົາ ເດືອນໜ້າຊິພາໄປທ່ອງທ່ຽວດອກ ເດືອນນີ້ຄືແລ້ວນັ້ນແຫຼະ ເນາະ. ໝູຊິໄດ້ລູກຢູ່ ແຕ່ເຈົ້າເວົ້າວ່າຍັງ 5-6 ມື້ເດ້ຊິກັບມາ ໝູຊິໄດ້ລູກແລ້ວນີ້ ບອກແລ້ວມັນ ໂອ້ຍ ເມື່ອຍເນາະ. ເຮີ້ຍ ຜູ້ໃດສະເຂົ້າມາເຮັດເຮືອນໃຫ້? ສັ່ງເສົາໄປແລ້ວແຫຼະ. ອໍ ເສົາແລ້ວ ແລ້ວເຂົາກໍມາເຮັດໃຫ້ເລີຍ. ຂອງຂ້ອຍນະ ໂທຫາຊ່າງນະພີ່ນ້ອງ ຂ້ອຍກໍວ່າຊິເຮັດຫັ້ນແຫຼະ ຕະກີ້ຊຸມເພິ່ນວ່າເຮັດງານເບິດປີ ຊ່າງທ້າວຫັ້ນນະ ຂໍໃຫ້ເພິ່ນມາແອ້ມໃຫ້ ແລ້ວແອ້ມແລ້ວແຫຼະ ແອ້ມແລ້ວລະບອຍຄິດວ່າຊິໃສ່ ຊິເທຄານ ເທຄານໄວ້ ເອົາດິນເຂົ້າ ເອົາດິນເຂົ້າແລ້ວຊິເທພື້ນ ເຮັດຄັນໄດຊີ້ນະ ຄວາມຄິດ. ແຕ່ວ່າແລກໆກໍຊິເອົາແອ້ມກ່ອນ ແລ້ວກໍເຮັດຄັນໄດກ່ອນຊີ້ນະ ແລ້ວກໍໃຫ້ພໍ່ເຖົ້າເລີນເທຄານໃຫ້ ໄວ້ເອົາດິນເຂົ້າຍາມແລ້ງເດ້ ເພາະວ່າດິນມັນມີແຕ່ຍາມແລ້ງເນາະ ຍາມນີ້ເຂົາບໍ່ມາສົ່ງພີ່ນ້ອງ. ຊ່າງທ້າວເພິ່ນວ່າຍາກ ຖະໜົນຫົນທາງເປື້ອນ ກໍເລີຍບໍ່ໄດ້ເຮັດບາດນີ້. ດຽວຖ້າເບິ່ງແດດໆເນາະ ຈັ່ງຊິໂທຫາເພິ່ນອີກ ຄັນຊິໄດ້ແອ້ມພີ່ນ້ອງ. ບໍ່ຢາກໃຫ້ແອ້ມຫັ້ນລະ ເພາະວ່າຢ້ານເງິນເບິດ. ແອ້ມມັນກໍຊິເບິດຫຼາຍບາດເພິ່ນເນາະ. ປະມານ 10,000 ກວ່າບາດ. ໃຊ້ໄມ້ໃໝ່ ໄມ້ເກົ່າ? ໃຊ້ໃໝ່ ຄັນໄມ້ເກົ່າເຮົາແອ້ມຕັ້ງແຕ່ແລກແລ້ວ. ເອີ 10,000 ກວ່າບາດ. ປະມານໝື່ນ ເຮົາວ່າຄ່າວໆນະ 15,000 ສະເພາະອັນຄ່າຊື້ເຊື້ອລາໃດ ສະເພາະຄ່າເຊື້ອລາ ບໍ່ໄດ້ລວມຢ່າງອື່ນໃດ ມັນຊິມີຄ່ານັອດເນາະ. ເຂົາແບບວ່າປະມານ 50,000 ປາຍ ໆ ເນຍ ຄ່າຂອງນະ ສະເພາະມຸງ ຈັ່ງຊິໄດ້ເອົາດິນເຂົ້າເທພື້ນອີກເດ້ເນາະ. ລວມແລ້ວກໍຊິແສນປາຍ 200,000. ເຮົາ ເຈົ້າຢ່າເຮັດເດີ ອັນນັ້ນ ເຈົ້າຊິເຮັດແບບໃດ ອັນເອົາດິນເຂົ້າເທພື້ນນະ ໃຫ້ມັນພຽງກັນເລີຍບໍ່ກັບເຮືອນໃຫຍ່? ວ່າຫ້ອງໂຖງຢາກໃຫ້ມັນພຽງວ່າ ມຶງໃຫ້ມັນເປັນຂັ້ນລົງມາຂັ້ນໜຶ່ງບໍ່? ຂີ້ຮ້າຍ. ພຽງກັນເນາະ. ພຽງກັນ. ແບບວ່າເຮົາຍ່າງມາແລ້ວຊິເຂົ້າເຮືອນຄົວນະ ຕະລຸບລົງແນວນີ້ນະ ເຮົາ ຊາເຮົາດອກວ່າ ແລ້ວແຕ່ເຈົ້າມັກວ່າ. ແຕ່ຄົວນີ້ຊິເອົາຕ່ຳລົງມາຊິຕ່ຳ. ເຮືອນໃຫຍ່ຫ້ອງໂຖງນະສ່ຳກັນໄຄຢູ່. ມັນຊິງາມເດ້ ເພາະວ່າຄືເຮືອນອ້າຍແກ້ວນະ ເຈົ້າເຫັນຢູ່ ຄືເຮົາເຂົາເຄີຍໄປເຮືອນອັນສ່ຽວແມ່ເຖົ້າອຳລາ ພີ່ນ້ອງ ອ້າຍແກ້ວຫັ້ນເດ້ ເຮືອນລາວເຮັດໃຫ້ພໍ່ລາວນະ ຢູ່ໃນບ້ານນະ ເຮືອນລາວນະສູງແມ່ນບໍ່ ແລະເຮືອນຄົວລາວນະເຮັດສະເໝີກັນກັບຕົວເຮືອນໃຫຍ່ຫັ້ນເດ້ ແລ້ວຍ່າງໄປແລ້ວແບບຮູ້ສຶກວ່າ ເອີ ເປັນຢູ່ຄືເຮືອນດຽວກັນ ແລ້ວມັນຮູ້ສຶກວ່າຄັກ ເຮົາວ່າ ມັນສູງຂຶ້ນແລ້ວກໍນ້ຳຝົນກໍຊິບໍ່ສາດອີ່ຫຍັງວ່ານະ ມັນບໍ່ຕ່ຳຫັ້ນນະ. ເອີ ຄັກນະ ເບິ່ງຊົງນະ ຂອງຂ້ອຍອີກ ຍັງອີກເທພື້ນຂອງຂ້ອຍ ເທພື້ນແລ້ວກໍແລ້ວພີ່ນ້ອງ ແລ້ວກໍທາສີເບິດເຮືອນເດ້ບາດນີ້ ຊິເບິດຫຼາຍນຳເງິນທາສີນີ້ກໍຫຼາຍເຕີບຢູ່ ທາກໍບໍ່ໄດ້ທາແຕ່ແປ້ນທັງເທິງໃດ ທັງລຸ່ມກໍທາອີກພີ່ນ້ອງ ເຮືອນຂ້ອຍນະ ທັງລຸ່ມກໍທາ ທັງເທິງກໍທາສີນະ. ໂອ້ຍ ມີແຕ່ແນວຢາກເຮັດ. ເອີ ໄປມັນແລ້ວ ລົງໄປມັນແລ້ວ ຖາມມາ. ໝູໄດ້ລູກ ອົດເອົາເດ້ ເຮົາຊິບອກດອກ ພໍດີແຫຼະ ແດດໆຊະ ພໍດີແຫຼະ ໝູເຮົາໄດ້ລູກແລ້ວ ມັນໃຫຍ່ຈັກໜ້ອຍແລ້ວ ເຮົາກໍປະ ເຮົາກໍລົງຈັກ 2-3 ມື້. ພໍດີເດມັນມານະ. ດຽວໄປບອກບ່າວສຸກເດີພີ່ນ້ອງ. ຂ້ອຍນະມີແຜນຊິໄປທ່ຽວເນາະ ຄືໃນຄລິບຕອນທີ່ບອຍເວົ້າຕອນບໍ່ວົງມາ. ບອກແລ້ວເຂົາຊິຖ້າ. ແມ່ນ ດຽວບອກແລ້ວເຂົາຊິຄອງເນາະ. ກໍຄືວ່າຊິໄປທ່ຽວກັນເນາະ ຊິມີແມ່ເຖົ້າ ຊວນແມ່ເຖົ້າອຳລາໄປພີ່ນ້ອງ. ເວົ້າກັນຕັ້ງແຕ່ປີໃດແລ້ວແຫຼະ. ບ່າວສຸກລາວຂຶ້ນ ມີແຕ່ຂຶ້ນມາຫຼິ້ນຫາເຮົາເນາະ ແລ້ວລາວຖ້າໃຫ້ລົງໄປຫຼິ້ນນຳນີ້ແຕ່ 2 ປີທີ່ແລ້ວ. ຂ້ອຍລະບໍ່ວ່າ ຂ້ອຍຍາກລູກ ຂ້ອຍວ່າ ແລ້ວກໍຫຍັງຫຼາຍຢ່າງເນາະ ເຮັດເຮືອນເຮັດຊານ. ບັດນີ້ລູກກະ ດຽວນີ້ອາລິດໄຄແນ່ແລ້ວເດ້ ກິນນົມກ່ອງໄດ້ເດ້ ເຮົາບໍ່ໄດ້ສົ່ງຫັ້ນນະ. ກໍເລີຍວ່າຊິພາກັນລົງໄປທ່ຽວ ພາຄອບຄົວໄປທ່ຽວ ແລ້ວກໍຊວນແມ່ເຖົ້າອຳລາໄປນຳ ໄປຫຼິ້ນນຳບ່າວສຸກຫັ້ນລະ ຫຼັກໆ ກະໄປແບບ ໄປເບິ່ງບ້ານສວນບ່າວໜ້ອຍເລີຍ ບ່າວໜ້ອຍບ່າວສຸກຫັ້ນນະ. ເພິ່ນຂຶ້ນແລ້ວເນາະ ບ່າວໜ້ອຍ. ເອີ ຂຶ້ນແລ້ວ ເພິ່ນນອນຢູ່ຫັ້ນຕິ ບ່າວໜ້ອຍນອນຢູ່ຫັ້ນນະ. ຕອນນັ້ນເພິ່ນກໍມາຫຼິ້ນເດ້ພີ່ນ້ອງ ແລ້ວກໍມີບ່າວກ້ອຍເນາະ ແລ້ວກໍບ່າວອາລີ ບ່າວໜ້ອຍ ພໍດີແລ້ວ ແລ້ວເພິ່ນຊວນບອຍລົງໄປ ຄັນລົງໄປແລ້ວໃຫ້ໂທຫາເດີ ເພິ່ນວ່າພີ່ນ້ອງ. ກໍເລີຍວ່າ ບັດຊິລົງກ່ອນ ແຕ່ວ່າຍັງບໍ່ເວົ້າດອກວ່າມື້ໃດເນາະ ເພາະວ່າໝູກໍຊິໄດ້ລູກປະມານສິ້ນເດືອນນີ້ແຫຼະ ອີກ 3-4 ມື້ຄິດວ່າມັນໜ້າຊິໄດ້. ຄັນໄດ້ລູກກໍເຝົ້າກັນຈັກ 3 ມື້ 4 ມື້ ແລ້ວກໍພໍ ຈັ່ງຊີ້ນະ. ພໍດີແລ້ວມັນແດດເນາະ ເບິດຝົນ ຊິພາກັນໄປຫຼິ້ນ. ຕ້ອງຊື້ສີສະແລັກມາທາດອກ. ສີສະແລັກກໍຄັນເຈົ້າບໍ່ຢາກໄດ້ແບບມັນເປັນສີ ກໍເອົາແບບແລັກເກີເຄືອບເງົາຊື່ໆ ເອົາໂຕເຄືອບເງົາແຫຼະ ມັນເຄືອບເງົາມັນເຫຼື້ອມຊື່ໆຫັ້ນເດ້. ຄັນເຈົ້າບໍ່ຢາກໄດ້ສີ ຄັນຢາກໄດ້ສີກໍເອົາສີສະແລັກ. ແບບທາເກົ້າອີ້ທາຫຍັງກໍຊິໂອເຄເນາະ ກໍຊິງາມ ມານັ່ງໄດ້. ແມ່ນ ຂອງເຮົານະມັນເປັນສີສະແລັກ ໂຕເທປຶ ອັນທາແປ້ນນະ ມັນຊິເປັນສີນັ້ນສີນີ້ຫັ້ນເດ້ ສີໃໝ່ນັ້ນໃໝ່ນີ້ຫັ້ນນະ. ຄັນແລັກເກີເງົາກໍຊິເປັນເງົາຊື່ໆ. ສີສະແລັກກໍເຮົາໃສ່ແລັກເກີເງົາ ມັນກໍຊິເງົາພ້ອມ ແມ່ນ ປະສົມກັນ. ແມ່ນ ທາສະແລັກແລ້ວ ແລ້ວມາທາແລັກເກີ ມັນກໍຊິເງົາຕື່ມ ແຕ່ມັນຫາກຊິເປືອງເງິນ. ມັນເທົ່າໃດ ປ໋ອງໜຶ່ງເທົ່າໃດ ຫຼາຍເຕີບຢູ່ເດ້. ຫຼາຍບາດ ເບິດຫຼາຍປ໋ອງເດ້ ເພື່ອຊິເບິດ. ປ໋ອງໃຫຍ່ກໍໜ້າຊິພໍປ໋ອງດຽວ ເອົາປ໋ອງໃຫຍ່ ສີສະແລັກ ພໍຢູ່ດອກ ກ່ອນທີ່ມັນຊິມອດກິນ. ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ຍ່າງມາຫຼິ້ນນຳແມ່ເຖົ້າອຳມາລາ ວ່າບໍ່ໄດ້ມາຫຼິ້ນນຳເພິ່ນແຕ່ເຫິງແລ້ວເດ້. ບອຍກໍມາເຮັດຮົ້ວນີ້ພໍດີເນາະ ປາອອກ. ເຂົາລິດຢູ່ບໍ່? ຊິໄປໃສນະ? ໄປແລ້ວພີ່ນ້ອງ ໄປແລ້ວພີ່ນ້ອງ ສະບາຍດີ. ມາຫຼິ້ນນຳແມ່ເຖົ້າອຳມາລາພີ່ນ້ອງ ບໍ່ຄ່ອຍໄດ້ເຈີກັນດອກ ຊ່ວງນີ້ກໍຍາກວຽກໄປໃຜໄປມັນ.